ତୁଇ ତ ଦେଖୁଛୁ, ଦେଖୁଛୁ। ଆଚ୍ଛା। ଆର୍ ତୁଇ ତ ଜାନିଛୁ ମୁଇଁ କେନ୍ ଭାବେ ଇନ ବଞ୍ଚିଛେଁ, ଯାଇ ନାଇଁ ପାରୁଛେଁ ତୋର ପୁରୀ। ଆଚ୍ଛା, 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 ଆଚ୍ଛା। ମାମୁଁ ଗୋ, ଆର୍ ତୁଇ ତ ଦେଖୁଛୁ ମୁଇଁ କେନ୍ ଭାବେ ଇନ ବଞ୍ଚିଛେଁ, ଯାଇ ନାଇଁ ପାରୁଛେଁ ତୋର ପୁରୀ। କାଳିଆ ହୋ, କାଳିଆ ହୋ, ହି ମୋର୍ କାଳିଆ ହୋ। ହେ ମାମୁଁ ଗୋ, ଶୁନବେ ତ ଗୋ ପିଲା। ଏ କାଳିଆ, ଶୁନବୁ କି ନାଇଁ କହ ମୋର୍ ଗୁହାରି। ଏ କାଳିଆ, ଶୁନବୁ କି ନାଇଁ କହ ମୋର୍ ଗୁହାରି। ଏ କାଳିଆ, ଶୁନବୁ କି ନାଇଁ କହ ମୋର୍ ଗୁହାରି। ତୁଇ ତ ଦେଖୁଛୁ, ତୁଇ ତ ଜାନିଛୁ, ତୁଇ ତ ଦେଖୁଛୁ ମୁଇଁ କେନ୍ ଭାବେ ଇନ ବଞ୍ଚିଛେଁ, ଯାଇ ନାଇଁ ପାରୁଛେଁ। ତୁଇ ତ ଜାନିଛୁ ମୁଇଁ କେନ୍ ଭାବେ ଇନ ବଞ୍ଚିଛେଁ, ଯାଇ ନାଇଁ ପାରୁଛେଁ ତୋର ପୁରୀ। ଏ କାଳିଆ, ଶୁନବୁ କି ନାଇଁ କହ ମୋର୍ ଗୁହାରି। ଏ କାଳିଆ, ଶୁନବୁ କି ନାଇଁ କହ ମୋର୍ ଗୁହାରି ରେ। ତୁଇ ତ ଜାନିଛୁ, ତୁଇ ତ ଦେଖୁଛୁ, ତୁଇ ତ ଜାନିଛୁ ମୁଇଁ କେନ୍ ଭାବେ ଇନ ବଞ୍ଚିଛେଁ, ଯାଇ ନାଇଁ ପାରୁଛେଁ ତୋର ପୁରୀ। ତୁଇ ତ ଜାନିଛୁ ମୁଇଁ କେନ୍ ଭାବେ ଇନ ବଞ୍ଚିଛେଁ, ଯାଇ ନାଇଁ ପାରୁଛେଁ ତୋର ପୁରୀ। ତୁଇ ତ ଜାନିଛୁ ମୁଇଁ କେନ୍ ଭାବେ ଇନ ବଞ୍ଚିଛେଁ, ଯାଇ ନାଇଁ ପାରୁଛେଁ ତୋର ପୁରୀ। ହେ ମାମୁଁ ଗୋ, ସେଇ କାଳିଆ ଠାକୁର। ମାମୁଁ ଗୋ, ସେଇ ଚକାଡୋଳା ଗୋ ପିଲା। ତାଙ୍କର ଫଟୁକେ କେନ୍ ରଖେ ଜାନଛ କା ଗୋ ମାମୁଁ? କେନ୍ତା? କେନ୍ତା ରଖେ ଜାନଛ କା? ହଁ, ହଁ, ହଁ। ଆର୍ ତୋର୍ ଫଟୁକେ କାନ୍ଥିନେ ରଖିଛେଁ, ଯତନେ ପୂଜା ତ କରୁଛେଁ। ତୁଇ ଶୁନବୁ ବୋଲି ଗୁହାରି, ହେ ମୁକୁନ୍ଦ ମୁରାରୀ, ଅହରହ ତତେ ମୁଇଁ ଡାକୁଛେଁ। ଭାଇ ଭଉଣୀ ସାଙ୍ଗେ ରହି ମତେ ତ ଭୁଲି ଯିବୁ ନାଇଁ। ଏ ମୁଇଁ ଅଛେଁ ବୋଲି ଦୁରିଆ, ରାଗବୁ ନାଇଁ କାଲିଆ, ଦୁଃଖେ ପଡ଼ି ନାଇଁ ପାରୁଛେଁ ଯାଇ। ଏ ମୁଇଁ ଅଛେଁ ବୋଲି ଦୁରିଆ, ରାଗବୁ ନାଇଁ କାଲିଆ, ଦୁଃଖେ ପଡ଼ି ନାଇଁ ପାରୁଛେଁ ଯାଇ। ଏ କାଲିଆ, ଶୁନବୁ କି ନାଇଁ କହ ମୋର୍ ଗୁହାରି। ଏ କାଲିଆ, ଶୁନବୁ କି ନାଇଁ କହ ମୋର୍ ଗୁହାରି ରେ। ଆର୍ ତୁଇ ତ ଜାନିଛୁ, ଆର୍ ତୁଇ ତ ଦେଖୁଛୁ, ଆର୍ ତୁଇ ତ ଜାନିଛୁ ମୁଇଁ କେନ୍ ଭାବେ ଇନ ବସିଛେଁ, ଯାଇ ନାଇଁ ପାରୁଛେଁ ତୋର ପୁରୀ। ଆର୍ ତୁଇ ତ ଜାନିଛୁ ମୁଇଁ କେନ୍ ଭାବେ ଇନ ରହିଛେଁ, ନାଇଁ ମୁଇଁ ଗୋ। ଏନ୍ତା ଚିତେ ଲାଗଲେ ମା ବି ନାଇଁ ଶୁନ କି ବାପ ବି ନାଇଁ ଶୁନ ଗୋ ପିଲା। ବାବା ତ ଏବେ ପର୍ କରିଦଉଛନ୍। ହଏ। ତାକର ହସି ତ ମା ଗୋ। ଚିନି ଖାଇଲା ନ ଲାଗ୍ସି। ହଏ, ସେ ବାବୁ ଗୋ, ପିଲା ଗୋ, ମୁଇଁ ଯାଉଛେଁ ଯିମି ନ ମା, କାହାର ତ ନାଇଁ ଶୁନଛନ୍ ଗୋ, ବର୍ଷା ପାଣି ଥିଲେ ନା ଗୋ। ଦଖଲୁ। ହଏ। ସତେ ଯିବ? ହଏ, ଯିମି ନ। ଯାଉଛେଁ ଯିମି ନ, ହଏ। ସବୁବେଳେ ଖାଲି ଯାଉଛୁ ମା ଗୋ, ଛି ବାବା। ହାବୁଆ ଗୋ। କେନ୍ତା ହଉଛେ ଦେଖୁଛୁ ତୋ ନାତି କେ? କେନ୍ ଦିନ ସଜା ରହେ ତା ଖାଲି ରଖିଆ। ତେନେ ଗା ମାମୁ। ମା ମୁଇଁ ଗଲା ବେଲେ ତୁଇ ମୋର ପଛ ଆଡୁ କାହାର ଯେନ୍ତା କରସୁ ଗୋ। ଏ ମା, ମତେ ଗଲା ଗଲା ବେଲେ, ଗଲା ଗଲା ବେଲେ ପଛ ଆଡୁ ଟିକେ ନି ଡାକଲେ ନି ଭଲ ଲାଗେ। ମତେ ନି ଚମକାବ ପିଲା, ମତେ ପଛ ଆଡୁ ଚମକାଲେ ମୁଇଁ ମହାନ ଚମକିଟା, ମୁଇଁ ଚମକି ପଡମି ଗୋ ପିଲା। ଆହା। ହଏ, ହେତି ଲାଗି ମୁଇଁ କହୁଛେ, ମତେ ଆଘ ଆଡୁ ହାତ ମାରବୁ ବେଲେ ମୁଇଁ ଛକ ରହିମି, ଛକ। ଆଗାଡ଼ିଆ ମରେଇ କରୁଛେ ମତେ ହାତ। ହଁ। ଆଗାଡ଼େ ନି ମାରେ ମା। କାଁ ହେଲା ଯେ? କେନ୍ତା ବୋଲେ ମୁହଁ ଦେଖା ଦୁଖି ହେସି କି ନାଇଁ? ବୋଲେ ଲାଜେ ହେସୁ? ଲାଜେ ହେସି। ଓ, ରଖିଆ। ମାମୁ ଗୋ, ଆଘ ଆଡୁ କାନ ହାତ ମାରଲେ ତ ଟ୍ରେନ୍ ରହେବା। ହଁ। ହଏ। ଟ୍ରେନ୍ ମାରନୁ। ସତେ କାହେ? ମାମୁ ଗୋ, କାଁ ବୋଲୁଥିଲ, କଣ ମିଛି ଗୋ ପିଲା? ଏ, ତମେ କାହିଁ ଆଇଥିଲ ଆର୍ କାହିଁ ଯାଉଛ? ପିଲା ଗୋ। ହଁ। ଇ ମାମୁ ଗୋ, ହଁ। ଇ ଆମଗହନାର, ଇ ଗ୍ରାମର ମାମୁ ଗୋ, ଇ ଯେତ୍କି ଲୋକ ସଂଖ୍ୟା ଅଛନ୍ ଗୋ ପିଲା, ହଁ। ତାଙ୍କର ମଙ୍ଗଳ କାମନା କରବାର୍ ଲାଗି ସେଇ ପ୍ରଭୁ ଜଗତର ନାଥ ଜଗନ୍ନାଥ ସେଇ କାଳିଆ ଠାକୁରକୁ ମୁଇଁ ପୂଜା କରି ଆସିଥିଲି ଗୋ ପିଲା। ମୋର୍ ଡାକ୍ ନି ଶୁନଲେ ଗୋ ମାମୁ। ଆର୍ କାଣା କେ ଶୁନବେ ରେ ମା? ହଏ। 3 ଦିନ ହେଲା ଭିତରକେ ସମଲେନ। ସତେ କେଁ? ହଁ। ଜାଗା ମାମୁ। ଓ। କାଁ ବୋଲୁଥିଲ କହ, ମୁଇଁ ଯିମି ନ। ଯେ ଯିବାଟା ଯିବ। ହଏ। ଏ ମା, ତମର ସେଟା ସୁଟି। ସେଟା ସୁଟି ବୋଇଲେ? ନାଇଁ ବୁଝଲ? ହଁ, ହଁ। ଏ ମା, ତମର ନାଁ କାଁ? ନାଇଁ, ମୋର୍ ନାଁ ଗାଧି କାଣା ପାସୁ ବୋଲୁଛେ? ଏ ମା, ହେନେ, ହେନେ ସବୁ ଅଛେ ନା ହୋ। ହେ, ଦେଖୁଛ କାଁ ତମର ଦାଦା କେନ୍ତା ହଉଛନ୍ ଯେ? ନା, କାଁ ପଚାରୁଛନ୍? ହସି ଦେଖ। ଯେ ମାମୁ ଗୋ। ଏ ମା, ଦେଖ, ବସିଛେ କେନ୍ତା ଦେଖ। ସିନା ଗୋ ନା କହିଲେ ଛାଡ଼ବୁ ତ? ହଁ, ହଁ। ନା ଗୋ ସତେ? ହଁ। ମାମୁ ଗୋ, ମୋର୍ ନାଁ ହଉଛେ ପ୍ରହ୍ଲାଦ। ହଁ। ମୋର୍ ଘର ହଉଛେ ବୁଢ଼ୀକନ୍। ହଁ। ମୋର୍ ଡିଷ୍ଟ୍ରିକ୍ଟ ବୌଦ୍ଧ। ଥାନା ବରମୁଣ୍ଡା, ପଞ୍ଚାୟତ ଖଲିଆପାଲି। ଆର୍ ଛିନା ଛକା ଦେଖି ଆବ ବୁଲି ଗୋ ମାମୁ। ହଁ। ତମକୁ ଖୁଆଇଦେମି ସରପୁଲି ଯେ କେଭେ ନାଇଁ ପାର ଭୁଲି। ଆର୍ ଇ ମୋର୍ ସୁନ୍ଦୁର ସାଙ୍ଗେ ଆମର ପର ଆସୁଥିବ ଡେଲି, ନା ଗୋ। କାଣା ଦେମି, ସରପୁଲି ଦେମି ଗୋ। ହଏ। ଏ ବା, ହେଟା ନି ଦେବୁ ପୁତା। କାଁ? ପୁଲ, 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 ପୁଲି। ତତେ ଲାଗେ ରଖିଆ। ଯେ ମାମୁ ଗୋ, ମୋର୍ ନାଁ ହେଲା କିନି ବୋଲୁଛେ? ହେଲା କିନି ବୋଲଛ? ହଏ, ହଏ। ହେବାଟା ହେଲା ଇଟା ବି। ଏଇଟା ମୋର ମନ ନାଇଁ। କେନ୍ତା ସେ ଗୋ ପିଲା? ଇନଟା। ନା ଗୋ, ଇନର ନା ବୋଇଲା? ହଁ, ଇନଟା ଯେନ୍। ହଁ, ସତେ ଇନର କହିଲେ? ହଁ, ହଁ, ହଁ। ଏ ଜାଗା ମାମୁ। ଓ। ହେନ୍ତାଲେ ମତେ ଦେଖୁସିନ ଗୋ ପିଲା। ହଁ, ହଁ। ଆରେ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଆଚ୍ଛା। ଆର୍ ଯେ ଦେଖବା ଛନେ କେ ଗୋ ସେ ଯାଏସି ରସି। ହଏ, ହଏ, ହଏ। ଆହା। ଆଜି ସଞ୍ଜ ପହଲୁ ସକାଳ। ଆର୍ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଯେ ଦେଖବା ଛନେ କେ ଗୋ ସେ ଯାଏସି ରସି। ଓହୋ! ହେ କଥା କହୁଥିଲା ମହୁ ଝରୁଥିସି। ଆର୍ ବୁଢ଼ୀକନ ମୁଇଁ ବାଡ଼ି ବଲବଲି ମୋର୍ ମାମୁ ଗୋ, ମାମୁ ଗୋ, ମାମୁ ଗୋ। ମୁଇଁ ଲୁସ୍କୁଲୁସା ଲବଙ୍ଗ କଷି। ଆର୍ ଗୋପପୁର ମୁଇଁ ବାଡ଼ି ବଲବଲି ମୋର୍ ମାମୁ ଗୋ। ଆଚ୍ଛା। ହେ ମୁଇଁ ଲୁସ୍କୁଲୁସା ଲବଙ୍ଗ କଷି। ମାମୁ ଗୋ, ଆର୍ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଆର୍ ଯେ ଦେଖବା ଛନେ କେ ଗୋ ସେ ଯାଏସି ରସି। ହେ କଏଁ ଫୁଲିଆ ହସି ଗୋ ମୁଇଁ ଫୁଲ ବାରମାସି। ଯେ ଦେଖବା ଛନେ କେ ଗୋ ସେ ଯାଏସି ରସି। କଥା କହୁଥିଲା ମହୁ ଝରୁଥିସି। ମାମୁଁ ଗୋ, ସେ ଆଜ୍ଞାମାନେ ଆସିକି ଯେନ୍ ପୁରସ୍କାର ପାଇଛନ୍, ଆର୍ ବି ଦର୍ଶକ ବନ୍ଧୁମାନେ କିଏ 10 ଟଙ୍କା, କିଏ 20 ଟଙ୍କା, କିଏ 50 ଟଙ୍କା, କିଏ 100 ଟଙ୍କା ପୁରସ୍କାର ପାଇଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ମାହେଶ୍ୱରୀ, ସେଇ ମା ଭବାନୀ, ଏଇ ଗ୍ରାମର ଦେବାଦେବୀ ତାଙ୍କର ମଙ୍ଗଳ କାମନା କରନ୍ତୁ। ଗୁଣ ଦେବା। ହରି ବୋଲ। ଏହି ଗ୍ରାମର ସପରିବାରକେ ସେଇ ପ୍ରଭୁ ଜଗତର ନାଥ ଜଗନ୍ନାଥ କାଳିଆ ଠାକୁର ତାଙ୍କୁ ସୁଖ ଶାନ୍ତିରେ ରଖିଥାନ୍ତୁ। ଗୁଣ ଦେବା। ହରି ବୋଲ। ହେ ମାମୁଁ ଗୋ, ହଁ, ହଁ, ହଁ। ହେଲେ କାଁ ଜାନଛ କେଁ? କାଁ ହେଇଛେ? ଆର୍ ପିତା ଭଦ୍ରସେନ ମାମୁଁ ମା ମୋର ଜଟିଲା, ଆରୁ ଦିନେ ଜର ବଲି ମା ଘରେ ମୋର ଦିନ ଗଲା। ହେ ତାରା ଚରସେନ ମାମୁଁ ବହୁ ରାଧା ଗୁରି, ଇ ଗୋପପୁରେ ଡାକୁଥିସନ୍, ଚୁରି ଉନନି ବାଡ଼ି ଭଲ ବଲି। ପିତା ଭଦ୍ରସେନ ମାମୁଁ ମା ମୋର ଜଟିଲା, ଦିନେ ଜର ବଲି ମା ଘରେ ମୋର ଦିନ ଗଲା। ଦାଦା ଚନ୍ଦ୍ରସେନ ମାମୁଁ ବହୁ ରାଧା ଗୁରି, ଇ ଗୋପପୁରେ ଡାକୁଥିସନ୍, ଚୁରି ଉନନି ବାଡ଼ି ଭଲ ବଲି। କଥା କହୁଥିଲା ବହୁ ଚରୁଥିସି। ଆର୍ ଗୋପପୁର ମୁଇଁ ବାଡ଼ି ଭଲ ବଲି ମୋର୍ ମାମୁଁ ଗୋ। ଏ ମୁଇଁ ଲୁଚୁ ତାର ବାବା କରସି। ଆର୍ ବୁଢ଼ୀ କର ମୁଇଁ ବାଡ଼ି ଭଲ ବଲି ମୋର୍ ମାମୁଁ ଗୋ। ଏ ମୁଇଁ ଲୁଚୁ ତାର ବାବା କରସି। ଟିପୁ ଛାଟିଆକେ ଦେଖୁଛ କେନ୍ତା ହଉଛେ ଯେ? ମା ଗୋ। ନମସ୍କାର। ବୋଲେ ଥାରେ, ତୋର ହାତ ଗୋଡ଼ ଟିକ୍ ଟିକ୍ ହେଇଛି। ନାଇଁ ଛିଡ଼ବାର୍ ତା। ତିନଟା ପିଲା ହଉ ତମର ଘରେ ଏଥର। ଆମର ଘରେ? ହେ। ଗୁଟେ ପାରେ। ହଁ। ଆର୍ କାଣା ପହଞ୍ଚିମି? ଯେ ମାମୁଁ ଗୋ। ଓ! ପିଲା ଗୋ, ହଁ। ମନା ହେଲା କି ନାଇଁ ବୋଲୁଛେ? ହେଲା। ହେ। ମତେ ଟିକେ ହଉ ନାଇଁ। ହଁ, କେନ୍ତା ନାଇଁ ହେଲା? ନାଇଁ ହେଲା। ହଁ। ହେ ମାମୁଁ ଗୋ। ଓ, ଓ। କେନ୍ ସେ କଲେ ନାଇଁ ଛାଡ଼ବେ? ଏ ମା, ସେ ତିଲୋତ୍ତମା ଟିକେ କହବ ବୋଲେ ନି ଛାଡ଼ମି। ନା ରେ ରଇଖ୍ୟ। ତୁଇ ଜାଗା ଦେଖି ଦେଖି, ଲୋକ ଦେଖି କେନ୍ତା କଥା କେନ୍ତା କହେସୁ? ଏ ମା, କେନ୍ତା କହେସି ବୋଲେ? ସମିଆ ଗଲା ବେଲକେ ଦେଖେ ତ। କେନ୍ତା ବୋଲେ, ଆଜି ଗୁରୁ ଘରକେ ଆଇଛୁଁ କି ନାଇଁ? ହଏ। ଆଜି ଗୁରୁ ଘରଟା ସବ୍ ପଡ଼ବା ଆଜି। ତତେ? ହଁ। ଯେ ମାମୁଁ ଗୋ। ଓ! କାଇଁ ଜାନଛ କେ? ହଁ। ହେନ୍ତା ତିଲୋତ୍ତମା। ହଁ, ହଁ। ମାମୁଁ ଗୋ। ଓ, ଓ। ଚାରଟା ଅକ୍ଷର ଗୋ ପିଲା। ହଁ, ହଁ, ହଁ। ହେଲେ ମାମୁଁ ଗୋ। ଓ! କେନ୍ତା ତମକୁ ବୁଝେଇଦେମି ଜାନିଛ? ଏ ମା, କେନ୍ତା କରି? ତି ଅକ୍ଷର କେନୁ ଆସଲା? ହଁ। ଲ ଅକ୍ଷର କେନୁ ଆସଲା? ତ ଅକ୍ଷର କେନୁ ଆସଲା? ମା ଅକ୍ଷର କେନୁ ଆସଲା? ହେଟା ସବୁ ଯାକର ବୁଝା ପୁତା। ହଏ, ହେ ମାମୁଁ ଗୋ, ହେତାରେ ତମର ସାନ୍‌ଟା ଟିକେ ଧରିବ ପିଲା। ତମକୁ ଗୁଟ ଗୁଟ କରି ପୃଷ୍ଠା ସହିତ ଫାରି ଫାରି ବୁଝେଇଦେମି ବୋଲୁଛେ। ଫାରି ଦେ। ଦେଖୁଛୁ? ହସି ଦେ। ହେ ମାମୁଁ ଗୋ, ଆଗୋ ମନେ ରଖୁତା ଗୁଟାକେ ଗୁଟା ମୋର୍, ନା ଖୁଲି କରି କହେମି। ଖୁଲି ଦେ, ଖୁଲି ଦେ ପୁତା। ଆଗୋ ମନେ ରଖୁତା ଗୁଟାକେ ଗୁଟା ମୋର୍, ନା ଖୁଲି କରି କହେମି। ହାନା କଲି ଘର ନାଇଁ ମୋର୍ ବର ଦମ ଧରି କେତେ ରହେମି। ଦମ ଧର୍, ଦମ ଧର୍। ଆନା କଲି ଘର ନାଇଁ ମୋର୍ ବର ଦମ ଧରି କେତେ ରହେମି। ଓହୋ! ହେ ମାମୁଁ ଗୋ, ଆଗୋ ମନେ ରଖୁତା ଗୁଟାକେ ଗୁଟା ମୋର୍, ହେ ନା ଖୁଲି କରି କହେମି। ଆଗୋ ମନେ ରଖୁତା ଗୁଟାକେ ଗୁଟା ମୋର୍, ନା ଖୁଲି କରି କହେମି। ଆନା କଲି ଘର ନାଇଁ ମୋର୍ ବର ଦମ ଧରି କେତେ ରହେମି। ମାମୁଁ ଗୋ, ଆଗୋ ମନେ ରଖୁତା ଗୁଟାକେ ଗୁଟା ମୋର୍, ନା ଖୁଲି କରି କହେମି। ମନେ ରଖୁତା। ସର୍ବପ୍ରଥମରେ କେନ୍ ଦୁଇଟା ଖେଲଛନ ପିଲା? ସର୍ବପ୍ରଥମେ? ହଁ। କେନ୍ ଦୁଇଟା ବୋଲଛ? ହଏ, ହଏ। ତି ଆର୍ ଲ ଆସବା। ତି ଆର୍ ଲ ଆସବା ନାଇଁ କାଁ? ହଁ, ହଁ। ହେ ମାମୁ ଗୋ, ହେଲେ କାଁ ଜାନଛ କାଁ? ହଁ। ହେ ମାମୁ ଗୋ। ହଁ, ହଁ। ଆଗୋ ତିଲୋତ୍ତମା ନାମ ପରା ଗୋ, ତି କରେ ଦେବା ତ୍ରିପୁରା ମା, ତି କରେ ଦେବା ତ୍ରିପୁରା। ହେ ତିଲୋତ୍ତମା ନାମ ପରା ଗୋ, ତି କରେ ଦେବା ତ୍ରିପୁରା ମା, ତି କରେ ଦେବା ତ୍ରିପୁରା। ହେ ତିଲୋତ୍ତମା ନାମ ପରା ଗୋ, ତି କରେ ଦେବା ତ୍ରିପୁରା ମା, ତି କରେ ଦେବା ତ୍ରିପୁରା। ହେ ଲ କରେ ସେବିନି ମୁଇଁ ଲକ୍ଷ୍ମୀ। ଲ କରେ ସେବିନି ମୁଇଁ ଲକ୍ଷ୍ମୀ, ଲକ୍ଷ୍ମୀ, ଲକ୍ଷ୍ମୀ। ଆନା କଲି ଘର ନାଇଁ ବଡ଼ ବଡ଼ ଧରି କେତେ ରହ। ଆନା କଲି ଘର ନାଇଁ ମୋର ବଡ଼ ଗତମ ଧରି କେତେ ରହେମି। ଆନା କଲି ଘର, ଆନା କଲି ବଡ଼ ଗତମ ଧରି କେତେ ରହେମି। ହେ ମାମୁ ଗୋ, ସେଇ ତ୍ରିପୁରାଙ୍କର ସେବା କରୁଥିଲି ବୋଲି ଗୋ ମାମୁ, ସେଇ ତ୍ରିପୁରାଙ୍କର ପ୍ରଥମ ଅକ୍ଷର ଥିଲା ତି ଗୋ ମାମୁ। ଆଚ୍ଛା, ଆଚ୍ଛା। ଏବଂ ସେଇ ଲକ୍ଷ୍ମୀଙ୍କର ସେବା କରୁଥିଲି ବୋଲି ସେଇ ଲକ୍ଷ୍ମୀଙ୍କର ପ୍ରଥମ ଅକ୍ଷର ହେଲା ଲ। ଏନ୍ତା କରି ମୋର ତି ଲ ଦୁଇଟା ଅକ୍ଷର ଗଲା ଗୋ ପିଲା। ସତ୍ୟ ଆର୍ ତ୍ରେତୟା ବି ପଲେଇ ଗଲା ବୋଲ। ହଏ। ହଁ। ହେ ମାମୁ ଗୋ। ତାପରେ କେନ୍ ଅକ୍ଷର ଗୋ ପିଲା? ଏ ମା, ତାପରେ କେନ୍ତା ହେଲା? ତୋର ବୁଆ ଠୁତ ନା ହେଲା? ଓଇ ଖିଆ, ତାପରେ କେନ୍ତା ହେଲା? ଫେର୍ ଆବା ତ। ହଁ। ତି ଲ ଗଲା। ହଏ। ତାପରେ ତ ଆସବା। ତାପରେ ତ ଆସବା ନାଇଁ କାଁ? ହଁ, ହଁ। ଆଗୋ ତ କରେ ତମସିତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ଏ ତ କରେ ତମସିତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ଏ ତ କରେ ତମସିତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ଏ ଦେବା କରେ ସୀତା ପାଦେ ନମି। ଦେବା କରେ ସୀତା ପାଦେ ନମି, ନମି, ନମି। ଆନା କଲି ଘର ନାଇଁ ମୋର ବଡ଼ ଗତମ ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବଡ଼ ଗତମ ଧରି କେତେ ରହେମି। ଆନା କଲି ଘର, ଆନା କଲି ବଡ଼ ଗତମ ଧରି କେତେ ରହେମି। ହେ ମାମୁ ଗୋ, ସେଇ ତ୍ରେତୟା ଯୁଗରେ ସେଇ ଅଶୋକ ବନରେ ସେଇ ତମ ରୂପୀ ସୀତାଙ୍କୁ ମୁଇଁ ସେବା କରିଥିଲି ବୋଲି ତାଙ୍କର ପ୍ରଥମ ଅକ୍ଷର ଆସିଲା ତ ଗୋ ପିଲା। ଏନ୍ତା କି ମୋର ତି ଳ ତ ତିନିଟା ଅକ୍ଷର ପଳେଇ ଗଲା ଗୋ ମାମୁ। ତାପରେ କେନ୍ ଅକ୍ଷର ଆସବା ଗୋ ପିଲା? ତାପରେ? ହେ। ମା। ରହିଛା, ମତେ ମା ବୋଲେ ଦେଖୁଛୁ। ସତେ ତାର ମା ଲେଖେନ୍ ଦିଶୁଛେ ମୁଇଁ ଆଗ? ମୋର ମା ତ ଆଗ। ସତେ ତାର ମା ଲେଖେନ୍ ଦିଶୁଛେ ମୁଇଁ? ହସି ଦେଖୁଛ ଗୋ ମା ଗୋ। ହେ ମାମୁ ଗୋ, ତାପରେ ମା ଅକ୍ଷର ନାଇଁ କାଁ? ଆଗୋ ମା ଅକ୍ଷରେ ମାନିନୀ ରାଧା ଗୋ, ମାଉଜରେ ହେଲେ ଲେଖା ମା, ମାଉଜରେ ହେଲେ ଲେଖା। ଏ ତିଲୋତ୍ତମା ଚାରି ଅକ୍ଷର ଗୋ, ଉଗ୍ରସେନର ବିଚାର ମା, ଉଗ୍ରସେନର ବିଚାର। ଏ ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ। ଧ୍ୟାଇଲେ ମାନଙ୍କର ଗୁଟେ ଦଣ୍ଡ ପ୍ରତିଯୋଗିତା ହଉଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ଟା କି ସେଥିର୍ ଶେର୍ ବୋଇଲେ କୁହାଯାଏ। ଆଚ୍ଛା, ଆଚ୍ଛା। ବୁଝଲ କି ମାମୁ? ଏଇ ଆମ ଗହନାର ସେଇ ମୋର ଗୁରୁ ଉଗ୍ରେସନ ଷାଣ୍ଢ, ଇ କେ ଲେଖିଛେ ଗୋ ପିଲା। ହେଲେ କେନା ଜାନଛ କେଁ? ମାମୁ ଗୋ, ଆଗୋ ତିନ ତମା ଚାରି କ୍ଷର ଗୋ, ଉଗ୍ରସେନର ବିଚାର। ହେଲେ ସେମାନେ କାହାକେ ଧ୍ୟାଇକି ଲେଖିଛନ୍ ଜାନଛ? କାହାକେ? ଆ ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ। ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, ସ୍ୱାମୀ, ସ୍ୱାମୀ। ଆନା କରି ଘର ନାଇଁ ମୋର ବଡ଼ ଗୋ, ଧରି କେତେ ରହିବି। ଆନା କରି ଘର ନାଇଁ ମୋର ବଡ଼ ଗୋ, ଧରି କେତେ ରହିବି। ଆନା କରି ଘର, ଆନା କରି ବଡ଼ ଗୋ, ଧରି କେତେ ରହିବି। ମାମୁ ଗୋ, ଓ! ତମେ ମତେ କେନ୍ତା ଆମର ତିଳତମା ଆଚ୍ଛା, ଆଚ୍ଛା। ଚାରି ଅକ୍ଷର ପଚରାଲ ଯେ, ମୁଇଁ ତମକୁ ଗୁଟ ଗୁଟ କରି ବୁଝେଇକିରି କହିଦେଲି। ଆଚ୍ଛା, ଆଚ୍ଛା। ହେଲେ ମାମୁ ଗୋ, ହଁ। ମୁଇଁ ଗୁଟେ କଥାଟେ ପଚରାମି ବୋଲୁଛେ। ବା, ଫେର ମତେ? ହେ! ମତେ ଫେର କାଣା ପଚରାବ? ମା, ମୁଇଁ କାଣା ପଚରେ? କହ ତ। ଚିନା ଗୋ, ହଁ। ତୁମେ ମୋର ବହୁକେ ଦେଖିଛ କାଁ ବୋଲୁଛେ? ତମର ବହୁ? ହେ। ତମର ବହୁ ତ, ତମର ବହୁ ତ ନା ଛାମି ନି ଦେଖବାର। ହଁ, ତୁମେ ଦେଖିଥିସ, ଠକୁଥିସ। ଏ ମାମୁ, ଦେଖିଛ ବୋଇଲେ କହିଦିଅ, ତାକୁ ମାମୁ ଗୋ ଗୁପଚୁପ ଦେବି ଖାଇବ। ଏ ବା ଗୁପଚୁପ। ହେ। ଏ ମା, ହେଟା ଦେ, ଘିଚିକିରି ଦେ, ଚାଖି ଦେ, ଚାଖିକିରି ଦେ, ଘିଚି ଦେ, ଯେ ନାଇଁ ବୋଲସି। କାଣା ସେଟା? ହେଟା ତ ସେ ଗୁପଚୁପ। କେନୁ ଘିଚସି ଆର୍ କେନୁ କାଣା କେ ଦେସି? ହେଟା ତ ସେ ତାର ଗଞ୍ଜୁ ନେଇ ଘିଚି ଆନସି। ହଁ। ଚାଖିକିରି ଦେସି ଭରିକିରି ଆର୍ ଧରିକି ଧରେଇ ଦେସି ଯେନ୍। ଆରେ ତୁଇ ଖାଇଛୁ? କଥା କହେସୁ କାଁ ରେ ମା? 100 ଟଙ୍କାର ଖାଲା ଆଜି। ଧନ୍ୟବାଦ ଦେଲି। ହେ ମାମୁ କହ। ସିନା ତମେ ସତରେ ଦେଖି? ହଁ, ହଁ। ତମେ କହେ ବୋଲେ ଭାଇ ଖାଇ ପିଞ୍ଚ ଟହେରାଣୀ। ଏ କି ବଡ଼ ଗାଁରେ କେଣା ଖୋଜିମି? ନା ଗୋ। ଏ, ତମେ ନା ଦେଖି କହ ନା ଯେ ମୋର ସୁନ୍ଦରୁ ବୁଆ ଗୋ। ତୁମର ହସି ତ ଗୁଟା ମୁଟା ସୁନିଲ ସେଠି ଲେଖାନ ହସୁଛ ଗୋ। ହଏ, ଏ ଗୋ ମାମୁ, ଦେଖ ତ, ଭାଇ ଖାଇ ଖାଇ ଅଛି ବୋଲଛେ। ମୁଇଁ କହେସି, 12 ବଜୁ ଆସିକି ଗଲା ଭାଇ ଖାଇ କାହିଁ ଯାଉଛେ? ମା, ମୁଇଁ କାହିଁ ମରି ଯାସି ଯେ। ହେ ପ୍ରଭୁ। ହେ ପ୍ରଭୁ ବୋଲୁଛେ। ମୁଇଁ ଛୋଟ ଛୁଆଟେ ହେଇଛେ ମରିକି। ବା, ହଁ, ଏଇଟା କା ପୁରା କିଏ ଛୁଆଟେ ହେଇଛେ ବୋଲବା? ଛୁଆଟେ, ମତେ ବିହା ହେଲି ନା ଭାଇ। ହଁ? ମୁଇଁ ସାନ ଅଛେ ବୋଲୁଛେ। ଓହୋ, ବୋଲେ ସାନ, ସାନ। ହେ, ଯେ ମାମୁ ଗୋ, ନା ଗୋ ତାଙ୍କର ଚିହ୍ନା ପନା କରି ଜାନବ କାଁ ବୋଲଛେ। ହଁ, ହଁ, ହଁ। ନା ଗୋ ସତେ। ଏ ମା, ଚିହ୍ନା ପନା କହବାଟା କହବୁ। ହଁ। ଲାଗଲା ନା ଯିବୁ। ହେନ୍ତା ନାଇଁ ଯେ ମାମୁ ଗୋ, ହେଲେ କେନ୍ତା ଦିସନ୍ ମୋର ହୋ ଜାନିଛ କାଏ? ଆର୍ ଧାଜପୁରୀ ଟା କଲିଓଟା ମାମୁ ଗୋ, ବହୁ ମୋର କେନାରେ ଗଲା। ଆ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନା ଦେଇ ତାଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଆଚ୍ଛା। ଆର୍ ଧାଜୁଟା କଲିଓଟା ରାଜା ଗୋ, ବହୁ ମୋର କେନାରେ ଗଲା। ଏ ଲୁଲେ, ଲୁଲେ ଯାଉଥିଲା। ସତ ଗୋ ମାମୁ, ଦେଖ ତ ଭାଇ ଖାଇ ବୁଲୁଛେନ ଖାଲି ଗଲିକେ ଗଲି, ଇନକେ ସେନକେ ହଉଛେନ। କେନାଲ ଚାହିଁ ଦେଖଲେ, କେନାଲ। ହେନ୍ତା ସେ ମାମୁ ଗୋ, ଆର୍ ଧାଜୁଟା କଲିଓଟା ମାମୁ ଗୋ, ବହୁ ମୋର କେନାରେ ଗଲା। ଆ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାଜୁଟା କଲିଓଟା ମାମୁ ଗୋ, ବହୁ ମୋର କେନାରେ ଗଲା। ଆ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଆ ଘରଟା କବାଟ ସବୁ ହେଇଛେ ମେଲା, ଆ ଘରଟା କବାଟ ସବୁ ହେଇଛେ ମେଲା। ଆଗୋ ମାମୁ, ଆର୍ ଧାଜୁଟା କଲିଓଟା ମାମୁ ଗୋ, ବହୁ ମୋର କେନାରେ ଗଲା। ବିୟୁଟି ପାର୍ଲର ନି ଗଲେ ନି ଚଲ ନା ଗୋ। ହଏ, ପିଲା ଗୋ, ତାକର ମେକଅପ୍ ବଲେ ଆଘ, ଖାଇବାରଟା ପଛେ ନାଇଁ ଖାନ୍, ମାଛ ଶିକାର ବି ନି ଖାଏସନ୍। ସତ ଗୋ ମାମୁ, ହେଲେ କାଣା ମାରସନ୍ ଜାନିଛ କେଁ? ଆଉ ସୁନ୍ଦିରି ମୁହେଁ ଫେମ୍ ଲଗେଇ, ତମର ମାରେ ଟହଲ, ତମର ମାରେ ଟହଲ। କରିଆ ବାଲେ ତାର ମାମୁ ଗୋ, ମୁହଁ ଲଗେ କଲର। ମୁଟି ନାଇଁ ବାକି ପତଲି ନାଇଁ, ଟିକେ ଚୁପ ଚୁପ ଲାଗো, ଟିକେ ଲୁକୁଲୁକାଟା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ସୁନ୍ଦିରି ମୁହେଁ ଫେମ୍ ଲଗାଇ, କମର ମାରେ ଟହଲ, କମର ମାରେ ଟହଲ। କଲିଆ ବାରେ ତା ରାଜା ଗୋ, ମୁହଁ ଲଗେ କଲର। ମୁଟି ନାଇଁ କି ପତଲି ନାଇଁ, ଟିକେ ଚୁପ ଚୁପ ଲାଗো, ଟିକେ ଲୁକୁଲୁକାଟା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ଆର୍ ଉଗରେ ବୋଲେ ଦେଖିଛ କା କହ ଗୋ ପିଲା, ଉଗରେ ବୋଲେ ଦେଖିଛ କା କହ ଗୋ ପିଲା, ଘରେ ନା ଦେଇତଲା। ହେ ମାମୁ ଗୋ, ସେଇ ବୌଦ୍ଧ ଜିଲ୍ଲାର, ସେଇ ଆମକହନା ଗ୍ରାମର ଗୋ ମାମୁ, ସେଇ ଉଗ୍ରେସେନ ସାନୁ କାଁ ବୋଇଲେ ଜାନିଛ କେଁ? କାଁ ବୋଇଲେ? ସେମାନେ ବି ଖୁଜି ଖୁଜି ଥକି ଗଲେନ ଗୋ ମାମୁ। ହେ ପ୍ରଭୁ। ହେଲେ କେତେବେଲେ ବି ନି ପାଉଛନ୍। ଆହା। ଆର୍ ଉଗରେ ବୋଲେ ଦେଖିଛ କେଁ? କହ ଗୋ ପିଲା, ଘରେ ନା ଦେଇତଲା। ଓହୋ! ଆର୍ ଧାତ୍ରୀଟା କଲିଅଟା ମାମୁ ଗୋ, କେନ୍ ଆଡ଼େ ଗଲା? ଚିନା ଚିନା ବନା ବନା ଲାଗୁଛେ, ଘରେ ନା ଦେଇତଲା। ଧାତ୍ରୀଟା କଲିଅଟା ରାଜା ଗୋ, କେନ୍ ଆଡ଼େ ଗଲା? ଚିନା ଚିନା ବନା ବନା ଲାଗୁଛେ, ଘରେ ନା ଦେଇତଲା। ଏ ହେ! ପୁନି ପତ୍ର ପାଇଗଲା ମୋର ଦୌଲ ମାଇଲା ଖରା। ଏ, ପୁନି ପତ୍ର ପାଇଗଲା ମୋର ଦୌଲ ମାଇଲା ଖରା। ପାତା ନାଇଁ, ଏନ୍ତା ହେତା, କିତଟା, ଏ ମା ଗୋ। ଏ, ମାତା ବାବା ସାନ୍ତା ବି କେ ବାଡ଼ି ନନି ଗୋ। ଓ ଏ, ଆଗୋ ବାଡ଼ି। ଓ କାଲି ଗୋ। ଓ ବାଡ଼ି। ଓ ଗୋ। ଜମ ପଡ଼ିଛେ ଧରା ବୋଲଛେ। କାଁ ହେଲା ଯେ ପଡ଼ତା? ଦେଖୁଛୁ କି ମହାଦେବ ବାବାକେ ଏବେ ସାପଟା ବୁଲଛେ। ହଏ, ହେତିଲେ ପଡ଼ିଛେ। ହଁ, ହଁ। ତତେ ହଁ। ଏ! ପଇସା ପତ୍ର ଯେତେ ଖର୍ଚ୍ଚ ପିଡ଼ି ପିଡ଼ି ତୁ ହୁଲକୁଲା। ଏ ତୋର କାଁ ଗଲା, ତୋର କାଁ ଗଲା, ତୋର କାଁ ଗଲା? ଏ! ପଇସା ପତ୍ର ଯେତେ ଖର୍ଚ୍ଚ ପିଡ଼ି ପିଡ଼ି ତୁ ହୁଲକୁଲା। ଇ ବୟସେ ଘଇତା ନି ଆଗୋ ବାଡ଼ି। ଓ ଗୋ। କେତେ ହଉଛୁ ଗୁଲଗୁଲା। ନା ରେ, ମୋର୍ ଘଇତା ନାଇଁ ଯେ, କେନ୍ ଦିନେ ଅଧେ ଚଲାଲୁ ନ। କେନ୍ ଦିନ ନଡ଼ିଆ ତେଲ 2 ଟଙ୍କାର ଘିନ୍ ଦେତା। ଖାଲି ଖାଉଛେ ଆର୍ ଶୁଉଛେ, କାମ ନାଇଁ କି ଧାମ ନାଇଁ। ଆର୍ ସେଦିନ କେନ୍ତା ସେ ପାନ୍ ତେଲ ବୋଇଲ? ହଏ, ହେନ୍ତା ରେ ମାମୁ ଗୋ। ଆର୍ କୁକୁରା ଚଲା ଖେତେ ଗୋ ମାମୁ, କୁକୁରା ଚଲା ଖେତେ। ଏ କୁକୁରା ଚଲା ଖେତେ ଗୋ ମାମୁ, କୁକୁରା ଚଲା ଖେତେ। ଓହୋ! ତୋର ଏନ୍ତା ଶୂଦ୍ର ବ୍ରାହ୍ମଣ ପରାଣେ ଯାହାକେ ଯେତେ। ଆହା, ପତର ତୁଲି ଖାକେ। ହଁ, ହଁ। ପତର ତୁଲି ବେକେ। ଆର୍ ମୁଇଁ ଯାଇଥିଲି ପଇସା ମୁଡ଼ି, ତୁଇ ପରଥିଲୁ ପାଖେ ଗୋ, ତୁଇ ପରଥିଲୁ ପାଖେ। ଆର୍ ପହେଲା, ପହେଲା ପ୍ୟାର କରୁଛେ ଗୋ, ତୁଇ ମୋର୍ ପହେଲା ପ୍ୟାର। ଆର୍ ପହେଲା, ପହେଲା ପ୍ୟାର କରୁଛେ ଗୋ, ତୁଇ ମୋର୍ ପହେଲା ପ୍ୟାର। ଆଚ୍ଛା। ଆର୍ ବିହା ହେଇ ମୋର୍ ହାତ ଧରି ନେବୁ, ବିହା ହେଇ ମୋର୍ ହାତ ଧରି ନେବୁ, ଗଣମା ନୂଆ ସଂସାର। ये खूबसूरत ने बनाया फुर्सत से तुझको मेरे यार। ये खूबसूरत ने बनाया फुर्सत से तुझको मेरे यार। ये खूबसूरत ने बनाया फुर्सत से तुझको मेरे यार। ଖାସ କରି ହେ ଚଷମା ବାଲା ଗୋ ମାଉ। କେତେ ଲୁହେ ହେସନ୍ ମତେ କି, ମୋର୍ ପଛାଡ଼େ କେତେ ଗୁଣ ଗାଉସନ୍ ନା ଗୋ। ହଏ, ହେ ମାମୁ ଗୋ, ଆର୍ ମତେ ନେଇ ଛାଡ଼ ନ। ତାକର ଆକ୍ଚୁଆଲି ଫେଭରେଟ କେନା ଜାନିଛ? ମୁଇଁ ଯେନ୍ ଶାଢ଼ୀ ପିନ୍ଧିଛେଁ, ତାକର ଫେଭରେଟ ହେ। ହଁ। ହେ ମୋର୍ ସୁଦ୍ରା ଧର ଫେଭରେଟ କଲର, ଇ ମୋର୍ ଶାଗୁଆ ଶାଢ଼ୀ କେ ଗୋଲ୍ଡେନ ବର୍ଡର। ହେ ମୋର୍ ଚଷମା ବାଲାର ଫେଭରେଟ କଲର, ଇ ମୋର୍ ଧୋବ ଶାଢ଼ୀ କେ ଲାଲ ବର୍ଡର। ହେ ପ୍ରଭୁ। ମାମୁ ଗୋ। ହେଲେ କହେସି କାଁ ଜାନଛ କେଁ? ହଁ, ହଁ। ମାମୁ ଗୋ, ଇ ମୋର୍ ସୁଦ୍ରା ରଜା ଫେଭରେଟ କଲର। ହେ ମାମୁ ଗୋ, ହଁ, ହଁ। ହେ ମୋର୍ ସୁଦ୍ରା ରଜା ଫେଭରେଟ କଲର, ଧୋବ ଶାଢ଼ୀ କେ ଲାଲ ବର୍ଡର। ଇ ମୋର୍ ସୁଦ୍ରା ରଜା ଫେଭରେଟ କଲର, ଧୋବ ଶାଢ଼ୀ କେ ଲାଲ ବର୍ଡର। ହେ ତୁଇ ଆଇଲେ ଆମର୍ ପଡ଼ା ଲାଗୁଥିସି ଡର, ଯାଇ ଗଲେ ଯେନ ଦିନେ କରୁଛୁ ନଜର। ତୁଇ ଆଇଲେ ଆମର୍ ପଡ଼ା ଲାଗୁଥିସି ଡର, ଯାଇ ଗଲେ ଯେନ ଦିନେ ରଖିଛୁ ନଜର। କେତେ ଶିଖିଛୁ କା ଯାଦୁ ମନ୍ତର, କେତେ ଶିଖିଛୁ କା ଯାଦୁ ମନ୍ତର, ପୁରା ରଜା ଗଲା ଭମର। ଏ ମୋର୍ ସୁନ୍ଦର ଘର ଫେଭରେଟ କଲର, ଧୋବ ଶାଢ଼ୀ କେ ଲାଲ ବର୍ଡର। ହେ ମାମୁ ଗୋ, ତାଙ୍କର୍ ଲାଗି ବୋଲି କେତେ ଲୋକର୍ କେତେ କଥା ମୁଇଁ ଶୁନସି ନା ଗୋ। ଆହା। ଦିଅ, ହସି ଦିଅ ଟିକେ। ହଁ। ଗୋ। ହେ ମାମୁ ଗୋ। ଦେଖ ଯେ, ମୁନ ମୁଲେଇ ଦଉଛେ। କେତେ ଲୋକର୍ କେତେ କଥା, ଶୁନି ହେଲି ମୁଇଁ ଅଧା, ଆଜି ଆଜି କହିଦେଲୁ ଯେ ମିଛିରି କଥା। କେତେ ଲୋକର୍ କେତେ କଥା, ଶୁନି ହେଉଛେ ମୁଇଁ ଅଧା, ଆଜି ଆଜି କହିଦେଲୁ ଯେ ମିଛିରି କଥା। ଆରେ ଆଜି ଆଜି କହିଦେଲୁ ଯେ ମିଛିରି କଥା। ତୁଇ ଆଇଲେ ଆମର୍ ପଡ଼ା ଲାଗୁଥିସି ଡର, ଯାଇ ଗଲେ ଯେନ ଦିନେ ରଖିଛୁ ନଜର। ତୁଇ ଆଇଲେ ଆମର୍ ପଡ଼ା ଲାଗୁଥିସି ଡର, ଯାଇ ଗଲେ ଯେନ ଦିନେ ରଖିଛୁ ନଜର। କେତେ ଶିଖିଛୁ କା ଯାଦୁ ମନ୍ତର, କେତେ ଶିଖିଛୁ କା ଯାଦୁ ମନ୍ତର, କଲା ଯାଦୁ କଲା ଭମର। ମୋର୍ ସୁନ୍ଦର ଫେଭରେଟ କଲର, ଧୋବ ଶାଢ଼ୀ କେ ଲାଲ ବର୍ଡର। କେତେ ଶିଖିଛୁ କା ଯାଦୁ ମନ୍ତର, ତୁମର କଲା କାନୁ, ତୁମର କଲା କାନୁ, ତୁମର କଲା କାନୁ କଲା ଭମର। ହେ ମାମୁ ଗୋ, ସନିଆ ବି ଯାଉଛେ, ମୁଇଁ ଯାଉଛେ ଯିମି ନ, ମତେ ନାଇଁ ଛାଡ଼ ନ। ମୋର୍ ବହୁକେ ଦେଖେ ବଲବ କି, ତୁମର ସନନି ନୁନଥିଲେ ବଲବ ଗୋ ମାମୁ। ଏ ମା, ଗଲା ଗଲା ବେଲେ, ଗଲା ଗଲା ଗଲେ, ସେଟା ସେଟା ଟିକେ ଦେବ କାଁ ବୋଲଛେ? ସେଟା ବୋଇଲେ? ଆମୁଲ ତେ ତେଲ। ଆମୁଲ ଖାବା ଲାଗି ମରି ଯାଛେ ଭାଇ ଖିଆ। କଥା କହେସୁ କାଁ ରେ ମା। ଇ ଅସିନ୍ଦ୍ରା ହେଇ ହେଇକିରି, ଅସିନ୍ଦ୍ରା ହେଇ ଯେତେ ତୁନ ଶାଗ ଦେଲେ ବି ଫର୍ଚା ପିତା ଲାଗୁଛେ। କେନ୍ତା? ହେତେ ଲାଗି। ସତେ କେଁ? ହଁ। ଯେ ମାମୁ ଗୋ, ହଁ। କାଏଁ ଲାଗି ତମକୁ ନାଇଁ ଛାଡ଼ବ ଜାନଛ କାଏଁ? କାଁ ହେଲା? ଇ ଆମ ମୋହନାର ରୋଷିଆ ଧରା ପିଲାମାନେ ଗୋ ମାମୁ। ହଏ। ଖାସ କରି ଗୋ ମାମୁ।